ຂຶ້ນເພື່ອຄວາມບັນເທີງເທົ່ານັ້ນ, ອາດມີສຽງ, ພາບ ຫຼື ເນື້ອຫາທີ່ບໍ່ເໝາະສົມ, ຄວນໃຊ້ລົດຖີບໃນການຮັບຊົມ. ຄົນທີ່ມີອາຍຸຕ່ຳກວ່າ 18 ປີ ຄວນໄດ້ຮັບຄຳແນະນຳ. ຄິດວ່າຕິດເກມມັນດີບໍ່? ຕິດເກມແລ້ວດີໄໝ? ຂຶ້ນຢູ່ກັບວ່າຕິດແລ້ວທຳປະໂຫຍດກັບມັນໄດ້ຫຼືເປົ່າ. ສະບາຍດີ, ພົບກັບລາຍການ Answer Me ກ້າທ້າຕອບ ດຳເນີນລາຍການໂດຍໜູນາ. ເຊິ່ງມື້ນີ້ເຮົາຈະເກາະຕິດຢູ່ທີ່ການແຂ່ງຂັນ e-sport ລາວນັ້ນເອງເນາະ ເປັນຄັ້ງທຳອິດ ແລະ ມື້ນີ້ກໍເປັນມື້ສຸດທ້າຍຂອງການແຂ່ງຂັນເກມແລ້ວ. ແລະ ການຕິດຕາມຊົມເນາະວ່າເຮົາຈະມີຄຳຖາມຫຍັງນັ້ນ ກໍຢ່າລືມກົດໄລ, ກົດ Subscribe, ກົດກະດິ່ງໃຫ້ King Out Media ຈຶ່ງຈະບໍ່ໄດ້ພາດຄລິບໃໝ່ໆຂອງພວກເຮົາ. ພ້ອມແລ້ວບໍ່? ຖ້າພ້ອມ ເຮົາໄປຖາມກັນເລີຍ. ຂໍຖາມຊື່ເດີ. ໂດຍ ສະບາຍດີ. ຜູ້ໃດທີ່ເຄີຍເບິ່ງ Answer Me ໜ້າຈະຈື່ກັນຄົນນີ້ໄດ້ເນາະ. ຄິດວ່າເຮົາຊິເອົາກັນບ່ອນໃດມັນຈຶ່ງຊິມັນ? ພິທີກອນປາກສີໝາກເພັດ ເອີເນັດ ເຢເຊີ ຄົນນີ້ເນາະ ເກົ່າຄົນເດີມນີ້ແຫຼະ. ຊື່ເຈມ. ຊື່ໜຶ່ງ. ແບງ. ຊື່ອາຢີ ຕານອດ. ຊື່ຫຼ້ານ້ອຍ. ຊື່ມອນ. ຊື່ກອນ. ຄິດວ່າຕິດເກມມັນດີບໍ່? ເພາະຫຍັງ? ຕິດເກມເນາະ ມັນກໍມີທັງດ້ານດີ ແລະ ດ້ານເສຍ. ຄືຖ້າເຮົາຕິດເກມແບບເບິ່ງຮູ້ສະຖານະການ ແລ້ວກໍເປັນທາງທີ່ດີ ເຮົາກໍຊິໄດ້ ຄືລາວ e-sport ເພິ່ນກໍຊິພາ ຖ້າເຮົາຊະນະເປັນທີມຊາດ ພາເຮົາໄປແຂ່ງຢູ່ຫຼາຍໆບ່ອນ ເປັນໜ້າຕາໃຫ້ປະເທດ. ແຕ່ຖ້າຕິດແບບໃນທາງທີ່ບໍ່ດີ ກໍອາດຈະເຮັດໃຫ້ຕົວເອງເສຍຜົນຮຽນ ເສຍໝູ່ເພື່ອນ ເສຍຄອບຄົວ ເສຍອະນາຄົດໄດ້ເນາະ. ຫຼິ້ນໄປຊັ້ນແຫຼະ. ແບບມັນກໍມີຜົນດີຢູ່ ແບບມີຜົນດີແລ້ວກໍຜົນເສຍ. ດີ ເພາະວ່າມັນຫາເງິນໄດ້. ມີທັງຂໍ້ດີ ແລະ ຂໍ້ເສຍ. ບໍ່ຄ່ອຍດີຫຼາຍ. ກໍມີຂໍ້ດີຢູ່ ແຕ່ຕ້ອງແບ່ງເວລາ. ຖ້າຮູ້ຈັກແບ່ງເວລາຫຼິ້ນ ມັນກໍບໍ່ໄດ້ວ່າມີຜົນຮ້າຍປານໃດ ແຕ່ວ່າຮູ້ເວລາແບ່ງເວລາຮຽນແດ່ ຫຼິ້ນແດ່. ໂດຍ ຖ້າຖາມວ່າຫຼິ້ນເກມດີບໍ່ ມັນກໍເປັນວິທີໜຶ່ງໃນການພັກຜ່ອນສະໝອງເຮົາເນາະ ຊ່ວຍເຮົາພັດທະນາເວົ້າເລື່ອງ IQ EQ ຂອງເຮົາໄດ້ເນາະ ໃນລະດັບໜຶ່ງ. ແຕ່ຖ້າບາງຄົນຫຼິ້ນເກີນຂະໜາດ ຫຼືວ່າຫຼິ້ນເກີນໄປ ກໍອາດຈະມີຜົນກະທົບທາງດ້ານບໍ່ດີໄດ້. ແຕ່ສ່ວນໂຕແລ້ວຖືວ່າການຫຼິ້ນເກມ ຖືວ່າສົ່ງເສີມຄົນຫຼິ້ນເກມ ແຕ່ກໍຂໍໃຫ້ຮູ້ຈັກໄຈ້ແຍກເວລາໃນການຫຼິ້ນ. ແລ້ວຄິດວ່າມີວິທີໃດບໍ່ທີ່ຈະເຮັດໃຫ້ເຮົາບໍ່ກາຍເປັນຄົນຕິດເກມ? ອັນນີ້ກະຂຶ້ນກັບໂຕເຮົາເນາະ ຫຼິ້ນໃນຄວາມທີ່ແບບພໍເໝາະພໍດີ ຫຼິ້ນໃນຊ່ວງເວລາທີ່ວ່າງ ບໍ່ຫຼິ້ນຫຼາຍຈົນເກີນໄປ ຈົນລືມບົດຮຽນ ຕ້ອງຫາບົດຮຽນແດ່ສຳລັບໄວໜຸ່ມເຮົາເນາະ ເພື່ອຜັກດັນຕົວເອງ ຖືວ່າເປັນກິດຈະກຳຍາມວ່າງທີ່ເຮັດໃຫ້ມັນມີປະໂຫຍດຫຼາຍທີ່ສຸດສຳລັບເຮົາ. ເຊົາເທົ່ານັ້ນຫັ້ນແຫຼະ. ເຊົາເທົ່ານັ້ນ. ເຊົາ. ເຊົາ. ຮູ້ຈັກແບ່ງເວລາຫຼິ້ນ. ຮູ້ຈັກໃຊ້ເວລາໃຫ້ເປັນ. ກໍຫຼິ້ນໃຫ້ຖືກເວລາ ຖືກກາລະເທສະ. ໜຶ່ງກໍແມ່ນຮູ້ຈັກຫຼິ້ນເນາະ ຫຼິ້ນ ຮູ້ຈັກແບ່ງເວລາຫຼິ້ນແດ່ ແລ້ວບໍ່ຕ້ອງຫຼິ້ນຫຼາຍເກີນ ແລ້ວກໍແບ່ງເວລາໃຫ້ໃນການຫຼິ້ນເກມ ໃນການຮຽນແດ່ ຢູ່ກັບຄອບຄົວແດ່ ເພາະວ່າຫຼິ້ນຫຼາຍເກີນໄປກໍຊິໝົກໝຸ່ນ ແລະ ເຮັດໃຫ້ເຮົາບໍ່ໄດ້ເຮັດຢ່າງອື່ນເລີຍ. ໂດຍ ອັນນີ້ໂດຍສ່ວນໂຕແລ້ວເນາະ ຖ້າຫາກບໍ່ຢາກໝົກໝຸ່ນກັບການຫຼິ້ນເກມຫຼາຍ ກໍມີແຕ່ວ່າ ຖ້າໂດຍ ມັນກໍແຍກແລ້ວແຕ່ເນາະ ບາງເທື່ອບຸກຄົນທີ່ເປັນນັກຮຽນກໍຄວາມຄິດແນວໜຶ່ງ ໄວລຸ້ນກໍຄວາມຄິດແນວໜຶ່ງ ຜູ້ໃຫຍ່ກໍຄວາມຄິດແນວໜຶ່ງເນາະ. ຄືໂດຍສ່ວນໂຕແລ້ວກໍຄືຈະປະມານແບບວ່າ ເຮົາຫຼິ້ນໄປຫຼິ້ນໄປກໍໂອເຄ ປະມານຊົ່ວໂມງ 2 ຊົ່ວໂມງເນາະ ກໍແລ້ວແຕ່ ຖ້າຫາກວ່າເຮົາຮູ້ສຶກວ່າແບບ ບາງເທື່ອຫົວຮ້ອນເນາະ ຫຼິ້ນເກມຫົວຮ້ອນແລ້ວກໍເຊົາ ອັນນີ້ກໍອອກໄປ ກໍບໍ່ຕ້ອງແບບໄປໝົກໝຸ່ນຕໍ່. ຄືບາງຄົນຫຼິ້ນໄປແລ້ວ ເອີຍ ເລີ່ມຫົວຮ້ອນ ເລີ່ມຫຍັງແລ້ວ ແຮງແບບຢາກເອົາຊະນະໃຫ້ໄດ້ຊີ້ນະ ກໍມີຕ້ອງພະຍາຍາມ. ແລ້ວຖ້າມີຄົນຄົນໜຶ່ງເນາະ ເຮັດແບບຕາມເອື້ອຍແນະນຳມາລະ ແຕ່ກໍຍັງຕິດເກມຢູ່ ເຮົາຊິເຮັດຈັ່ງໃດກັບຄົນຄົນນັ້ນດີ? ອັນນີ້ຖ້າເປັນຄົນຮູ້ຈັກເນາະ ເຮົາກໍຊິໄດ້ເຂົ້າໄປໂອ້ລົມເພິ່ນ ເປັນພີ່ນ້ອງຫຍັງ ເຮົາກໍຕ້ອງໄດ້ຊ່ວຍກັນ ເພື່ອວ່າພັດທະນາລາວ ໃຫ້ລາວຢູ່ຈຸດທີ່ຫຼິ້ນເກມແລ້ວເປັນຈຸດທີ່ດີ ບໍ່ໃຫ້ເປັນຈຸດທີ່ເສຍ. ບໍ່ຮູ້ຄືກັນ. ແລ້ວແຕ່ເລີຍໃຊ່ປະ? ແລ້ວແຕ່ເລີຍ ກໍວ່າແລ້ວແຕ່ໄງ ບໍ່ຕ່າງ. ໂອເຄ. ຄວນຫຼິ້ນນຳລາວ. ຫຼິ້ນນຳລາວເລີຍ. ແລ້ວແຕ່ຄົນຈະເປັນອັນນີ້. ກໍຕ້ອງຊ່ວຍ ແລ້ວກະບອກລາວຫຼາຍໆ ໃຫ້ລາວປັບປຸງ. ແລ້ວສຸດທ້າຍນີ້ກໍຄື ນອກຈາກຕິດເກມລະ ຕິດຫຍັງດີທີ່ສຸດສຳລັບເອີນ? ຕິດຫຍັງກໍໄດ້ທີ່ໄດ້ເງິນ. ໂອເຄ ແລ້ວຄິດວ່ານອກຈາກຕິດເກມລະ ຕິດຫຍັງດີທີ່ສຸດ? ຫຼໍ່ແຫຼະ. ການຮຽນ. ຮຽນໃຊ່ປະ? ຮຽນ ຮຽນ. ນອກຈາກຕິດເກມລະ ຕິດຫຍັງດີທີ່ສຸດ? ຟັງເພງ ຫຼິ້ນກິລາ. ຟັງເພງ ອອກຫຼິ້ນກິລາ. ມັກການເຕັ້ນ ແລ້ວກະຮ້ອງເພງ ແລະ ຟັງເພງ. ນອກຈາກຕິດເກມລະ ຕິດຫຍັງດີທີ່ສຸດ? ເຕະບານ ຕີດອກ ກິລາ. ກິລາ. ຢ່າງໜຶ່ງທີ່ສຸດກໍຕິດຜູ້ສາວ. ອັນນີ້ເວົ້າຫຼິ້ນ ອັນນີ້ເວົ້າຫຼິ້ນ. ລະວັງແຟນຮ້າຍເດີ. ຍັງໂສດ ຍັງໂສດ. ສອງ. ແລະເຮົາກໍຢູ່ກັບນັກແຄສເກມຂອງພວກເຮົາເລີຍເນາະ. ອ້າຍເນາະ ຂໍຮູ້ຈັກອ້າຍແດ່ໄດ້ບໍ່ ແນະນຳໂຕແດ່ໄດ້ບໍ່? ກໍຊື່ວາວ່າຄັບ ກໍເປັນຢູທູບເບີ ແລ້ວກໍເປັນແອດມິນໂມບາຍເລເຈນໄທດ້ວຍຄັບຜົມ. ໂອເຄຄ່ະ ພີ່ຄິດວ່າຕິດເກມມັນດີບໍ່? ຕິດເກມແລ້ວດີໄໝ ຂຶ້ນຢູ່ກັບວ່າຕິດແລ້ວທຳປະໂຫຍດກັບມັນໄດ້ຫຼືເປົ່າ. ຖ້າຕິດເກມແລ້ວເປັນນັກແຂ່ງໄດ້ ສ້າງລາຍໄດ້ໄດ້ ສົມຄວນຕິດ ແຕ່ຖ້າເກີດຕິດແລ້ວຕິດຢ່າງດຽວ ເລ່ນແລ້ວກໍເປືອງຕັງ ໄມ່ສົມຄວນຕິດ. ແລ້ວອັນອ້າຍມີວິທີແນະນຳບໍ່ ທີ່ຈະບໍ່ເຮັດໃຫ້ຕິດເກມເກີນໄປ? ຈິງໆ ມັນຂຶ້ນຢູ່ກັບຄອບຄົວຄັບ ວ່າຈະແບ່ງເວລາໃຫ້ນ້ອງໆ ມາກນ້ອຍແຄ່ໄຫນ ເພາະວ່າສ່ວນມາກຄອບຄົວດຽວນີ້ຈະໄມ່ຄ່ອຍມີເວລາໃຫ້ລູກໆ ນະ ກໍຈະຊື້ໂທລະສັບໃຫ້ ແຕ່ໄມ່ມີເວລາສອນ ຫຼືກໍຄືປ່ອຍໃຫ້ເດັກຢູ່ກັບໂທລະສັບ ຊຶ່ງເຮົາຈະໄປໂທດວ່າເຂົາຕິດເກມກໍໄມ່ຖືກ ເພາະວ່າເຂົາໄມ່ຮູ້ຈະທຳອະໄລ. ແລ້ວຖ້າມີຄົນຄົນໜຶ່ງເຮັດຕາມອ້າຍແນະນຳແລ້ວ ກໍຍັງຕິດເກມຢູ່ ອ້າຍມີວິທີທີ່ຈະເຮັດກັບຄົນນັ້ນຈັ່ງໃດ? ກໍຄົງແນະນຳໃຫ້ເຂົາທຳໃຫ້ມັນເປັນອາຊີບໃຫ້ໄດ້ຄັບ ໄມ່ວ່າຈະເປັນຢູທູບເບີ ແຄສເຕີ ຫຼືເປັນນັກກິລາ ມັນມີຫຼາຍຢ່າງໃນວົງການເກມທີ່ເຮົາສາມາດທຳໄດ້ ຢ່າງເປັນສະເຕດ ເປັນອະໄລຢ່າງເງີ້ຍ ກໍຢູ່ໃນວົງການເກມເໝືອນກັນ ແລ້ວເຂົາກໍຈະມີໂອກາດໄດ້ເລ່ນເກມ ແລ້ວເຂົາກໍໄດ້ຢູ່ກັບງານທີ່ເຂົາຊອບດ້ວຍ. ແລ້ວສຸດທ້າຍແລ້ວນ້ອງຂໍຖາມວ່າ ນອກຈາກຕິດເກມລະ ຕິດຫຍັງດີທີ່ສຸດ? ມັນໄມ່ມີອະໄລດີເລີຍຄັບ ສຳລັບການຕິດ ທຸກການຕິດມັນມີຜົນກະທົບມາກ ຖ້າເຮົາເກີດຕິດມາກເກີນໄປ ມີຜົນກະທົບທຸກຢ່າງຄັບ. ກໍຂອບໃຈ ຂອບໃຈ. ໜູຂໍຊ່ອງ ຊື່ຊ່ອງໄດ້ໄໝຄະ ຫຼືໄມ່ກໍເຟສບຸກກໍໄດ້ຄ່ະ. ຊື່ຊ່ອງວາວ່າເລີຍຄັບ ຊື່ເຟສກໍຊື່ວາທິນກະສັນຄັບ. ໂດຍກະຕາມນາມແຝງເລີຍ ເອີເນດເຢເຊີເນາະ. ເຈມສະໂລ ໜຶ່ງສະກຸດຕິງ. ນັນທະໄຊ ສຸດທະວົງ ສະໂລອີຊີ. ອະນຸລັກ ສີບຸນນະວົງ. ຕານອດ ເພັດມະນີວົງ. ສຸດາພອນ SL. ມີ M ຂີດທັງຫົວ ແລ້ວກະ MON ສອງພາກມີໄຊ. ໂຕກະແມ່ນ ທີວາກອນ ສຸວັນທອງເນາະ. ຄ່ະ ຂອບຄຸນນະຄະ. ແລະນັ້ນເອງເນາະ ກໍເປັນຄວາມຄິດເຫັນສ່ວນໜຶ່ງຂອງໝູ່ເພື່ອນໃນງານແຂ່ງຂັນເກມອີສປອດທີ່ວຽງຈັນເຊັນເຕີເນາະ. ແລ້ວນ້ອງໆໝູ່ເພື່ອນຄິດວ່ານອກຈາກຕິດເກມແລ້ວ ຕິດຫຍັງດີທີ່ສຸດ? ຢ່າລືມຄອມເມັນໃຕ້ຄລິບນີ້ເລີຍເນາະ. ແລ້ວກະມື້ນີ້ໜູນາຂໍໂຕລາໄປກ່ອນ. ຢ່າລືມຕິດຕາມຄລິບໃໝ່ຂອງພວກເຮົາເດີ. ບາຍບາຍ.